ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະພາມາເບິ່ງຄວາມແຕກຕ່າງຂອງການສ້ອມຖະໜົນໃນປະເທດໄທເນາະ ແລ້ວກໍຝັ່ງລາວ. ດຽວຝັ່ງຂວາມືເນາະ ບ່າວຍອດຈະຂຶ້ນເປັນການສ້ອມຖະໜົນຢູ່ໃນຝັ່ງປະເທດໄທ ແລະ ທາງຊ້າຍມືເນາະ ບ່າວຍອດຈະຂຶ້ນການສ້ອມຖະໜົນແບບທາງຝັ່ງລາວເນາະ. ນີ້ຄືສອງຮູບແບບທີ່ເປັນການສ້ອມຖະໜົນຄືກັນເນາະ, ຈະເຫັນໄດ້ເຖິງຄວາມປານີດເນາະ ຄວາມລ້ຳໜ້າລ້ຳສະໄໝຂອງທາງຝັ່ງໄທພີ່ນ້ອງ. ຄືທາງຝັ່ງລາວເນາະ ພີ່ນ້ອງ ເອົາເທໃສ່ເນາະ ເທໃສ່ແລ້ວກະຂໍອະນຸຍາດເອົາເທົ້ານີ້ຂະຫຍຳ ຂະຫຍຳ ຂະຫຍຳເນາະ, ນີ້ເຖິງເຮັດໃຫ້ຖະໜົນນະມັນບໍ່ຄ່ອຍດີເນາະ. ຄືຢູ່ທາງຝັ່ງປະເທດໄທນະພີ່ນ້ອງ ເພິ່ນສ້ອມເນາະ ເວລາເພິ່ນສ້ອມຖະໜົນຄືຈະບໍ່ໄດ້ແມ່ນຖະໜົນທີ່ເພແລ້ວເປັນຫຼຸມເປັນບໍ່ ຫຼືວ່າຖະໜົນເກົ່າເນາະ ຈະບໍ່ຄ່ອຍມີເນາະ, ຈະເປັນຖະໜົນທີ່ແບບອາດຈະຊຸດຕົວລົງເນາະ ເພິ່ນກໍຈະທັບເລີຍເນາະ. ຊັ້ນແລກກໍຈະເປັນໄອ້ທັບໆໆ ຊັ້ນທີສອງກໍຈະຢາງໝາກຕອຍລີດງາມເລີຍເນາະ, ຈະມີລົດລີດແບບວ່າເຄື່ອງມືທີ່ພັດທະນາເນາະ ເຄື່ອງມືທີ່ລ້ຳໜ້າລ້ຳສະໄໝເນາະ. ຄືຈັ່ງດ້ານຂວາມືນີ້ເນາະ ນີ້ຄືທາງຝັ່ງປະເທດໄທເນາະ ແລະ ຄືຈັ່ງເຫັນທາງດ້ານຊ້າຍມືເນາະ ກໍຈະເປັນແບບວ່າຄ້າຍໆຫວຽດນາມເນາະ ພີ່ນ້ອງເນາະ, ຄ້າຍໆແບບວ່າຄືຕອນຍັງນ້ອຍເນາະ ແບບເຮົາຫວຽດນາມເຂົ້ານານະພີ່ນ້ອງ. ເປັນເພາະສິ່ງນີ້ແຫຼະເນາະ ທີ່ແບບວ່າເຮັດໃຫ້ເຮົາເຫັນວ່າຄວາມລ້າຫຼັງເນາະ ຄວາມລ້າຫຼັງບາງເທື່ອມັນກະສົ່ງຜົນກະທົບຫຼາຍເດ້ເນາະ, ແຕ່ຄວາມສະໄໝເນາະ ຄວາມລ້ຳໜ້າລ້ຳສະໄໝ ຄືປົກກະຕິຄືທຳມະດາເດ້ເນາະ, ຄືຢູ່ທາງຝັ່ງໄທນີ້ເພິ່ນສ້ອມຖະໜົນຄືສ້ອມແບບທຳມະດາເດ້ ລ້ຳສະໄໝ ຫຼືວ່າການພັດທະນານີ້ ບາງພື້ນທີ່ນີ້ພັດທະນາກວ່ານີ້ພີ່ນ້ອງ ຄືຈະໃຊ້ເນາະ ເປັນລົດທຳຖະໜົນໂດຍສະເພາະເລີຍເນາະ, ເທລົງແລ້ວກໍລີດປາດລຽບນຽນເລີຍເນາະ. ນັ້ນຄືບ່າວຍອດໄດ້ເຫັນກັບຕາແລ້ວເນາະ, ມີພື້ນທີ່ໜຶ່ງບ່າວຍອດກະໄດ້ໄປເຫັນກັບຕາແລ້ວ. ແຕ່ຊ່ຳນີ້ເນາະ ມັນກະຖືວ່າພັດທະນາເນາະ ຖືວ່າລ້ຳໜ້າໄປໄກແລ້ວນະ ສຳລັບແບບວ່າປົກກະຕິນີ້ ຊ່ຳນີ້ຄືວ່າແບບ ຖ້າເຮົາມາປຽບທຽບ ຫຼືວ່າເຮົາມາເບິ່ງເນາະ ໃນມຸມມອງທີ່ແບບວ່າຄົນບ້ານນອກເຮົານີ້ນະ ບໍ່ເຄີຍເຫັນນີ້ ຊ່ຳນີ້ກໍພັດທະນາໄປໄກແລ້ວນະເນາະ, ມີລົດຫຼາຍຄັນເນາະ ມີທັງແບບວ່າ ເຂົາຮ້ອງຫຍັງ ຢຽບໆໆ ແບບວ່າເອົາລົດມາທັບແລ້ວລີດເນາະ ໃຫ້ສວຍງາມແລ້ວ ຍັງມາມີລົດເນາະ ມາລີດແບບວ່າໃຫ້ເປັນລຽບນຽນອີກທີໜຶ່ງເນາະ. ນີ້ຄືການສ້າງຖະໜົນຢູ່ໃນປະເທດໄທ ທຳໃຫ້ຖະໜົນໄທນີ້ມີຄວາມໝັ້ນຄົງເນາະ ມີຄວາມສະອາດເນາະ ມີຄວາມລຽບນຽນເນາະ ແລະ ບໍ່ໄດ້ທຳມະດາສ່ຳນີ້ເດ້ພີ່ນ້ອງເນາະ. ຫຼັງຈາກທີ່ເພິ່ນລີດແບບນີ້ແລ້ວເນາະ ຄືບ່າວຍອດໃຫ້ເບິ່ງໄປເບື້ອງຕົ້ນແລ້ວ ການຕີເສັ້ນເນາະ ກໍບໍ່ແມ່ນຈະເອົາສະເປມາສີດເນາະພີ່ນ້ອງເນາະ, ຄືກໍຈະມີເຄື່ອງຕີເສັ້ນອີກຕ່າງຫາກເນາະ, ເຄື່ອງລີດອີກຕ່າງຫາກ ທີ່ບ່າວຍອດໄດ້ເຫັນບ່າວແຈັບໄປຖ່າຍເນາະ. ຄືຈັ່ງປະເທດໄທນະ ເພິ່ນຈະເອົາໃຈໃສ່ເນາະ ໃນທຸກຮອບດ້ານເລີຍພີ່ນ້ອງ. ນັ້ນຄືສິ່ງທີ່ບ່າວຍອດໄດ້ເຫັນ ສິ່ງທີ່ບ່າວຍອດໄດ້ສຳຜັດ ນີ້ຄືເລື່ອງຈິງເນາະ. ການສ້າງຖະໜົນໃນປະເທດໄທຄືຈະເນັ້ນຄວາມແຂງແກ່ງເນາະ, ຈະເນັ້ນຄຸນນະພາບ ແລ້ວເຄື່ອງມືທີ່ລ້ຳໜ້າລ້ຳສະໄໝ ສາມາດສ້າງ ສາມາດທຳໃຫ້ເຫັນວ່າ ນີ້ຄືປະເທດໄທນະ, ເຂົາສ້າງແບບນີ້ ເຂົາພັດທະນາແບບນີ້ ເອົາເຄື່ອງມືທີ່ລ້ຳໜ້າລ້ຳສະໄໝມາສ້າງເນາະ. ຄືຈັ່ງຄລິບທີ່ໃຫ້ເບິ່ງໄປນັ້ນ ກໍບໍ່ໄດ້ເຖິງກັບຂັ້ນລ້ຳໜ້າລ້ຳສະໄໝຂະໜາດນັ້ນນະພີ່ນ້ອງ, ແຕ່ນີ້ເປັນຂັ້ນພື້ນຖານ. ປົກກະຕິເພິ່ນສ້າງຖະໜົນ ເພິ່ນສ້າງແບບນີ້ຢູ່ແລ້ວເນາະ, ໂດຍທີ່ບາງພື້ນທີ່ເນາະ ກໍອາດຈະພັດທະນາໂຄງສ້າງເນາະ ພັດທະນາສິ່ງອຳນວຍຄວາມສະດວກມາກກວ່ານີ້ອີກເນາະ. ນີ້ເປັນແຄ່ພື້ນຖານ ຫຼືວ່າເປັນແຄ່ນ້ຳຈິ້ມ. ຖ້າຫາກວ່າເປັນແບບວ່າ ຄັນເວົ້າແບບວ່າ ເວົ້າອີກຢ່າງໜຶ່ງ ເປັນຄືນ້ຳຈິ້ມ ແບບວ່າເປັນອອເດີບ ອອເດີບ ແບບວ່າພື້ນຖານເລີຍແບບນີ້ນະ. ແຕ່ຖ້າຫາກວ່າມີບາງພື້ນທີ່ເນາະ ທີ່ບ່າວຍອດກໍໄດ້ເຫັນນະ ຈະເປັນລົດເລີຍເນາະ, ຈະເປັນລົດທີ່ທຳຂຶ້ນມາສ້າງຖະໜົນໂດຍສະເພາະເນາະ, ມາຈາກຕ່າງປະເທດເນາະ ໂດຍສະເພາະເລີຍ. ນີ້ຄືອີກຈຸດໜຶ່ງນະທີ່ເຮົາເຫັນ ຄືຖະໜົນໃນປະເທດໄທນະ ບໍ່ວ່າຈະເປັນຢູ່ຕ່າງຈັງຫວັດ ເຫັນບໍ່ພີ່ນ້ອງ, ຢູ່ໃນເມືອງເນາະ ຊົນນະບົດ ຖະໜົນເນາະ ຈະສ້າງມາດຕະຖານເກຣດດຽວກັນເນາະ ເກຣດດຽວກັນເລີຍ ສ້າງຖະໜົນເນາະ ແຕ່ອາດຈະນ້ອຍເນາະ ຫຼືວ່າເລນອາດຈະນ້ອຍກວ່າຢູ່ໃນຕົວເມືອງກຸງເທບມະຫານະຄອນເນາະ ເມືອງຫຼວງ ນັ້ນບໍ່ແປກ. ແຕ່ຖ້າວ່າມາດຕະຖານດຽວກັນໄໝ ໃນການຄວາມໜາເນາະ ມາດຕະຖານດຽວກັນ ຄືມາດຕະຖານປະເທດໄທເຂົາຈະສ້າງໃຫ້ມັນເທົ່າທຽມກັນເນາະ ໄມ່ວ່າຈະເປັນໃນເມືອງ ຕ່າງຈັງຫວັດ. ນີ້ຄືການສ້າງ ບ່າວຍອດຍັງປະທັບໃຈໃນການແບບວ່າສ້າງຖະໜົນຢູ່ໃນປະເທດໄທນະພີ່ນ້ອງ ເພິ່ນຈະ ລີດເນາະ ດ້ວຍຢາງມະຕອຍທີ່ແໜ້ນໜາເນາະ ດ້ວຍອຸປະກອນເນາະ ຫຼືວ່າວັດສະດຸ ໃຫ້ແບບວ່າຕົງກັບມາດຕະຖານ ຕົງກັບແບບທີ່ວາງອອກມາເນາະ ຈະໄມ່ເນັ້ນກິນເນາະ ໄມ່ເນັ້ນໂກງ ໄມ່ເນັ້ນກິນນ້ຳກິນໃນ ຄືເຂົາຈະສ້າງແບບພັດທະນາເນາະ ຈະໄມ່ໃຊ້ແຄ່ວ່າໝ່ອງທີ່ໃດເນາະ ມີຫຼຸມມີບໍ່ ແລ້ວກໍຈະເອົາຊາຍໄປເທທັບເນາະ ຫຼືວ່າເອົາ ເຂົາຮຽກອະໄລພີ່ນ້ອງເນາະ ເອົາສິ່ງທີ່ແບບວ່າລ້າຫຼັງອະ ມາໃສ່ເນາະ. ປະເທດໄທເຂົາຈະສ້ອມແບບໃຫ້ມັນດູດີ ສ້ອມໃຫ້ແບບມັນໄດ້ຄຸນນະພາບເນາະ ຄືເພິ່ນຈະບໍ່ໄດ້ສ້າງເອົາໜ້ານະພີ່ນ້ອງ. ຄືຢູ່ໃນປະເທດໄທນີ້ ເພິ່ນຈະພັດທະນາເນາະ ແຂ່ງຂັນກັນພັດທະນາ ໄມ່ໃຊ່ແຄ່ແຂ່ງເຮືອແຂ່ງຟາຍນະພີ່ນ້ອງເນາະ ແຂ່ງຂັນກັນສ້າງຖະໜົນ ແຂ່ງຂັນກັນພັດທະນາ. ສ້າງຖະໜົນນີ້ກະອີກຮູບແບບໜຶ່ງໃນການພັດທະນາເນາະ ໄມ່ວ່າຈະເຂດຊຸມຊົນເນາະ ເຂດໃນເມືອງເນາະ ເຂດຕ່າງຈັງຫວັດ ແລ້ວແຕ່ ເຂດໃດກໍແລ້ວແຕ່ ເຂົາຈະເນັ້ນສ້າງ ເນັ້ນພັດທະນາ. ຖ້າຄຸນໄມ່ສ້າງເນາະ ຄຸນກໍໄມ່ສາມາດທີ່ຈະບໍລິຫານເນາະ ເຂດຊຸມຊົນ ຫຼືວ່າເຂດພື້ນທີ່ຂອງຄຸນທີ່ຄຸນຮັບຜິດຊອບເນາະ ໄມ່ສາມາດທີ່ຈະທຳໜ້າທີ່ໃນຈຸດໆນັ້ນໄດ້. ຖ້າຫາກວ່າຄຸນໄມ່ພັດທະນາເນາະ ຄຸນໄມ່ມີຄວາມຮູ້ ຄຸນຄິດຈະໂກງກິນບ້ານເມືອງເນາະ ສິ່ງນັ້ນຄື ຖ້າຄຸນຢູ່ປະເທດໄທ ຄຸນໄມ່ສາມາດທຳໄດ້ເນາະ. ກະສຳລັບຄລິບນີ້ເນາະ ວິດີໂອນີ້ ຖືວ່າບ່າວຍອດກະຂອບຄຸນເນາະ ທາງ FC ຝັ່ງໄທທີ່ເຂົ້າມາຕິດຕາມ ແລະ ຮັບຊົມບ່າວຍອດເນາະ. ສຳລັບມື້ນີ້ພີ່ນ້ອງ ບ່າວຍອດກະຂໍເປັນກຳລັງໃຈເນາະ ໃຫ້ທຸກຄົນມີສຸຂະພາບແຂງແຮງພີ່ນ້ອງ. ເຊິ່ງວ່າຄລິບນີ້ເນາະ ບ່າວຍອດກະຊິຂໍລາພີ່ລານ້ອງໄປກ່ອນເນາະ. ເຖິງແມ້ຈະ ບ່າວຍອດກະເປັນຄົນໜຶ່ງແຫຼະທີ່ທຳຢູທູບ ແຕ່ອາດຈະບໍ່ໄດ້ມີຂໍ້ມູນລາຍລະອຽດ ຫຼືວ່າອາດຈະບໍ່ໄດ້ເວົ້າໄດ້ເກັ່ງເນາະ ແຕ່ບ່າວຍອດກະເວົ້າໃນມຸມມອງຂອງບ່າວຍອດ ເວົ້າໃນສິ່ງທີ່ບ່າວຍອດບໍ່ເຄີຍເຫັນເນາະ ບ່າວຍອດກະເລີຍນຳສະເໜີໃນຄວາມຕື່ນເຕັ້ນເນາະພີ່ນ້ອງ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.